ܙܝܘܚܐ ܝܘܚ ܐܕܝܘܡ ܡܘܚܒ̈ܝ ܚܕܒܫܒܐ ܕܐܫܬܐ ܕܩܝܡܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܘܡܠܘܦܐ ܝܠܗ ܩܐ ܕܝܢ ܐܘܢܓܠܣܛܐ ܝܘܚܢܢ ܓܘ ܟܬܒܐ ܕܝܗ ܩܦܠܐܘܢ 17 ܡܢ ܓܪܓܐ ܕ1 ܗܠ ܫܘܠܡܐ، ܡܠܘܦܐ ܝܠܗ ܩܐ ܕܝܢ ܗܘ ܦܘܠܚܢܐ ܝܢ ܗܘ ܨܠܘܬܐ ܕܡܪܢ ܝܫܘܥ ܡܫܝܚܐ ܩܡ ܨܠܐ ܠܗ ܡܢ ܩܕܡ ܦܐܫ ܡܚܝܐ ܠܙܩܝܦܐ، ܡܢ ܩܕܡ ܫܒܩ ܩܐ ܬܠܡܝ̈ܕܐ ܘܩܕ ܐܣܩ ܠܫܡܝܐ، ܡܨܠܘܝܐ ܝܠܗ ܡܪܢ، ܒܛܠܒܐ ܝܠܗ ܡܢ ܒܒܐ ܕܫܡܝܐ، ܘܨܠܘܬܐ ܗܘܝܐ ܝܠܗ ܒܕܐܗܐ ܦܨܠܐ، ܩܕ ܥܕܢܐ ܕܡܪܢ ܨܠܘܝܐ ܝܠܗ، ܗܡܙܘܡܐ ܝܠܗ ܡܢ ܒܒܐ ܕܫܡܝܐ، ܬܠܬܐ، ܡܨܚ ܦܪܡܝܚ ܡܢ ܗܡܙܡܢ ܕܝܗ ܬܠܬܐ ܡܢܕܝܢ̈ܐ ܕܝܢܐ ܡܪܢ ܓܘ ܟܬܒܐ ܩܕܝܫܐ ܗܡܫܐ ܡܠܦ ܗܘܐ ܠܗܘܢ. ܗܘ ܡܢܕܝ ܩܕܡܝܐ ܥܕܢܐ ܕܡܨܠܘܝܐ ܝܠܗ ܩܐ ܒܒܐ ܕܫܡܝܐ، ܒܐܡܪܐ ܝܠܗ: ܒܒܝ، ܐܢܐ ܘܐܢܬ ܝܘܚ ܚܕ. ܟܠ ܡܢܕܝ ܕܝܝ ܕܝܘܟ ܝܠܗ. ܘܐܢܝ ܕܥܠܡܐ ܕܩܡ ܝܗܒܬ ܠܗܘܢ ܩܐ ܕܝܝ، ܐܢܬ ܩܡ ܝܗܒܬ ܠܗ ܩܐ ܕܝܝ. ܐܢܐ ܒܝܘܟ ܝܘܢ ܘܐܢܬ ܒܝܝ ܝܘܬ. ܘܡܕܘܥܐ ܝܠܗ ܐܗܐ ܩܕ ܐܗܐ ܚܘܝܕܐ ܕܒܒܐ ܘܒܪܘܢܐ، ܡܠܘܦܐ ܝܠܗ ܩܕ ܐܘܦ ܐܢܝ ܕܩܡ ܝܗܒܬ ܠܗܘܢ ܩܐ ܕܝܝ ܡܢ ܕܐܗܐ ܥܠܡܐ، ܐܢܝ ܕܝܘܟ ܝܗܘܘ. ܐܘܦ ܐܢܝ ܗܘܝ ܚܕ، ܕܐܟܝ ܕܐܢܐ ܘܐܢܬ ܝܘܚ ܚܕ. ܗܘܝ ܒܝܢ، ܐܢܐ ܒܝܘܟ ܘܐܢܝ ܒܝܝ، ܟܠܗ ܗܘܝ ܚܕ، ܚܕܝ̈ܐ ܘܦܨܝܚ̈ܐ. ܗܡܫܐ ܡܪܢ ܝܫܘܥ ܡܫܝܚܐ ܓܘ ܝܘܠܦܢܐ ܕܝܗ ܡܠܘܦܐ ܝܠܗ ܓܘ ܟܬܒܐ ܩܕܝܫܐ، ܓܘ ܐܘܢܓܠܝܘܢ ܚܕܬܐ، ܩܕ ܐܘܢ ܒܒܒܐ ܝܠܗ، ܒܒܐ ܒܝܗ ܝܠܗ، ܡܢ ܚܙܐ ܠܗ ܒܪܘܢܐ ܚܙܐ ܠܗ ܩܐ ܒܒܐ. ܗܘ ܕܬܪܝ ܝܠܗ ܩܕ ܡܚܙܐ ܩܐ ܕܝܢ ܩܕ ܟܠ ܡܢܕܝ ܕܝܠܗ ܫܩܝܠܐ ܡܢ ܒܒܐ ܦܪܣ ܠܗ، ܝܗܒܠ ܠܗ، ܩܡ ܡܠܦ ܠܗ ܓܘ ܥܠܡܐ. ܒܐܡܪܐ: ܒܒܝ، ܟܠ ܡܢܕܝ ܕܡܢܘܟ ܫܩܠ ܠܝ، ܡܘܠܦ ܠܝ ܩܐ ܕܐܢܝ ܕܝܗܘܘ ܕܝܘܟ، ܡܘܕܥ ܠܝ ܩܕ ܦܝܫܬ ܚܩܝܪܐ ܘܡܫܘܒܚܐ، ܡܘܕܥ ܠܝ ܩܐ ܕܝܗ ܩܕ ܐܢܐ ܡܢ ܟܣܠܘܟ ܦܠܛ ܠܝ ܘܟܣܠܘܟ ܒܬ ܕܥܪܢ، ܘܝܕܥ ܠܗܘܢ ܐܕܝܐ ܗܡܙܡܢ ܕܝܘܟ، ܐܕܝܐ ܝܕܥ ܠܗܘܢ ܐܢܐ ܡܢܝ ܝܘܢ ܘܐܢܬ ܡܢܝ ܝܘܬ، ܘܗܡܙܡܢ ܦܝܫ ܠܗ ܦܪܝܣܬܐ ܓܘ ܥܠܡܐ، ܕܐܟܝ ܟܐ ܡܠܦܐ ܘܕܐܟܝ ܕܗܘܐ ܩܐ ܟܠ ܚܕ ܡܗܘܡܢܐ ܥܒܕ ܒܝܗ. ܗܘ ܡܢܕܝ ܐܚܪܢܐ ܝܠܗ ܡܪܢ ܨܠܘܝܐ، ܐܡܪܢ ܝܠܗ ܩܕ ܒܛܠܒܐ ܝܠܗ، ܣܒܒ ܒܝܕܥܝܐ ܝܠܗ ܡܪܢ ܐܕܝܐ ܒܬ ܫܒܩ ܠܗ ܬܠܡܝ̈ܕܐ، ܒܬ ܫܒܩ ܠܗ ܥܕܬܐ، ܒܬ ܐܣܩ ܠܕܗܘ ܚܩܪܐ ܕܐܝܬ ܗܘܐ ܠܗ ܩܕܡܝܐ. ܐܝܢܐ ܒܥܐ ܒܫܒܩܐ ܝܠܗ ܒܬܪܗ، ܠܐ ܝܠܗ ܐܝܟ ܕܨܠܐ ܠܗ ܒܢܘܫܗ، ܐܝܢܐ ܐܕܝܐ ܥܕܢܐ ܕܣܩ ܠܗ، ܗܘܐ ܠܗܘܢ ܚܕܪ̈ܘܢܐ ܥܕܬܐ ܡܗܘܝܡܢܬܐ، ܗܘܐ ܠܗܘܢ ܚܕܪ̈ܘܢܐ ܬܠܡܝ̈ܕܐ، ܫܠܝܚ̈ܐ، ܬܠܝܐ ܝܢܐ ܣܒܪܐ، ܗܝܒܝ ܕܝܗ ܐܠܗ، ܐܘܢ ܕܝܠܗ ܕܡܘܟܪܙ ܠܗ ܡܘܠܦ ܠܗ، ܐܕܝܐ ܒܣܩܐ ܝܠܗ ܡܪܢ، ܡܨܠܘܝܐ ܝܠܗ ܩܐ ܒܒܐ ܩܕ ܐܢܝ ܕܟܠܝܗܝ ܕܗܘܡܢ ܠܗܘܢ، ܒܛܠܒܐ ܝܘܢ ܡܢܘܟ ܝܐ ܒܒܝ ܩܕ ܢܛܪܬ ܠܗܘܢ ܚܡܬ ܠܗܘܢ. ܒܛܠܒܐ ܝܘܢ ܡܢܘܟ، ܠܐ ܝܘܢ ܐܚܟܝ ܩܐ ܕܐܢܝ ܕܐܕܝܐ ܗܡܘܢܐ ܝܢܐ، ܩܐ ܟܠ ܚܕ ܕܗܡܢ ܒܡܟܪܙܝܬܐ ܕܝܗܝ، ܒܡܟܪܙܝܬܐ ܕܫܠܝܚ̈ܐ. ܘܐܚܢܢ ܟܠܢ ܕܝܘܚ ܬܝܒ̈ܐ ܠܐܟܐ، ܝܘܚ ܫܩܝܠܐ ܠܐܗܐ ܛܝܒܘܬܐ، ܐܗܐ نعمة ܕܐܘܢܓܠܝܘܢ ܩܕܝܫܐ ܡܢ ܕܐܢܝ ܕܩܕܡ ܡܢܢ، ܡܢ ܫܠܝܚ̈ܐ، ܡܢ ܐܒܗ̈ܬܐ ܕܥܕܬܐ، ܘܡܢ ܡܗܘܡܢ̈ܐ ܗܠ ܐܕܝܘܡ ܝܘܡܐ ܕܝܠܗ ܡܛܝܬܐ ܠܐܝܕܢ، ܟܠܢ ܕܝܘܚ ܒܚܝܐ ܘܒܥܝܚ ܡܠܦܚ ܠܗ ܘܡܟܪܙܚ ܠܗ، ܩܕ ܐܗܐ ܗܡܙܡܢ ܕܝܠܗ ܐܠܗܝܬܐ ܘܐܠܗܐ ܒܦܠܚܐ ܒܚܝܠܗ ܩܕܝܫܐ ܩܕ ܦܝܫܐ، ܩܕ ܐܚܪ̈ܢܐ ܪ̈ܘܚܬܐ، ܓܢܬ̈ܐ ܐܚܪ̈ܢܐ ܦܪܩܝ ܘܕܥܪܝ ܘܚܝܝ ܥܡ ܐܠܗܐ ܕܫܡܝܐ. ܩܐ ܗܕܟ ܒܐܡܪܐ ܝܠܗ ܝܐ ܒܒܝ، ܠܐ ܐܚܟܝ ܩܐ ܕܐܢܝ، ܐܢܝ ܕܝܗܒܝ ܠܘܟ ܩܐ ܕܝܝ، ܐܝܢܐ ܩܐ ܟܠ ܚܕ ܕܗܡܢ ܒܡܟܪܙܝܬܝܗܝ ܒܝܗܝ، ܐܘܦ ܐܢܝ ܝܐ ܒܒܝ ܢܛܪ ܠܗܘܢ ܘܚܡܝ ܠܗܘܢ ܩܕ ܟܠܝܗܝ ܗܘܝ ܚܕ. ܨܠܘ̈ܬܐ ܕܡܪܢ ܒܛܠܒܐ ܝܠܗ ܩܐ ܥܕܬܐ ܕܝܗ ܪܒܐ ܝܢܐ. ܐܢܝ ܕܒܐܡܪܐ ܝܠܗ ܩܐ ܕܝܗ، ܒܛܠܒܐ ܝܠܗ ܩܐ ܒܘܬ ܥܕܬܐ ܩܕ ܚܡܝ ܠܗܘܢ ܡܢ ܥܠܡܐ. ܐܘܦ ܙܐ ܒܐܡܪܐ ܝܠܗ ܝܐ ܒܒܝ، ܡܩܕܫ ܠܗܘܢ ܒܡܠܬܐ ܕܝܘܟ. ܥܒܕ ܠܗܘܢ ܩܕܝܫ̈ܐ، ܩܕ ܗܘܝ ܡܩܘܕܫ̈ܐ. ܒܛܠܒܐ ܝܠܗ ܐܘܦ ܙܐ ܕܘܟܬܐ ܕܐܢܐ ܗܘܢ ܐܘܦ ܐܢܝ ܗܘܝ ܡܢܝ. ܚܙܝܡܘܢ ܟܡܐ ܝܠܗ ܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ ܡܚܒܢܐ ܕܟܠܢ، ܟܡܐ ܒܣܝܡܐ ܝܠܗ. ܚܙܝܡܘܢ ܚܩܪܐ ܕܝܗ ܐܝܟܐ ܝܗܘܐ ܘܕܐܟܝ ܝܗܘܐ ܓܘ ܫܡܝܐ، ܨܠܐ ܠܗ ܩܕ ܐܚܢܢ ܚܛܝ̈ܐ ܕܡܣܩ ܠܢ. ܐܝܢܐ ܡܢ ܩܕܡ ܕܐܣܩ ܠܫܡܝܐ ܡܘܕܝ ܝܠܗ ܒܛܠܒܐ؟ ܒܐܡܪܐ ܝܠܗ ܒܒܝ، ܗܝ ܕܘܟܬܐ ܕܗܘܢ ܐܢܐ ܐܘܦ ܐܢܝ ܗܘܝ ܡܢܝ. ܒܦܪܡܘܝܐ ܝܘܚ ܠܗ ܗܡܙܡܢ ܟܡܐ ܝܠܗ ܓܘܪܬܐ، ܩܕ ܐܚܢܢ ܚܛܝ̈ܐ، ܐܚܢܢ ܠܐ ܡܗܘܡܢ̈ܐ، ܐܚܢܢ ܫܒܝܩ̈ܐ ܩܐ ܐܠܗܐ، ܘܐܚܢܢ، ܟܠ ܥܕܢܐ ܘܒܣܪܒܐ، ܩܐ ܦܪܘܩܢ ܘܒܪܝܢܐ ܕܝܢ، ܐܕܝܘܡ ܡܪܢ ܡܢ ܚܘܒܗ ܩܐ ܕܝܢ. ܘܡܢ ܡܪܚܡܢܘܬܗ ܩܬܢ ܐܚܢܢ ܒܐܡܪܐ ܝܠܗ ܩܐ ܒܒܐ ܕܫܡܝܐ، ܐܝܟܐ ܕܗܘܢ ܐܘܦ ܐܢܝ ܗܘܝ ܡܢܝ. ܝܥܢܝ ܝܐ ܥܕܬܐ، ܝܐ ܡܗܘܡܢ̈ܐ، ܬܚܡܢܚ ܕܐܢܝ ܗܡܙܡܢ̈ܐ ܕܡܪܢ ܕܝܠܗ ܗܡܙܘܡܐ. ܟܡܐ ܫܘܦܐ ܓܘܪܐ ܐܝܬܠܗ ܐܘܢ ܕܗܡܢ ܒܡܪܢ ܝܫܘܥ ܡܫܝܚܐ. ܟܡܐ ܫܘܦܐ ܓܘܪܐ ܩܡ ܝܗܒܠܢ ܡܪܢ ܥܕܢܐ ܕܝܬܒܠܗ ܡܨܘܠܝܠܗ ܨܠܘܬܐ، ܩܬ ܐܝܟܐ ܕܗܘܐ ܒܪܘܢܗ ܗܘܝ ܐܘܦ ܐܢܝ ܕܗܡܢܝ ܒܝܗ. ܩܬ ܚܕܘܬܝܗܝ ܒܐܡܪܐ ܗܘܝܐ كامل. ܚܙܝܡܘܢ ܐܚܢܢ ܗܠ ܐܝܡܢ ܒܬ ܗܘܚ ܓܘ ܕܐܗܐ ܛܠܩܬܐ؟ ܗܠ ܐܝܡܢ ܒܬ ܗܘܚ ܡܢܫܘܝܐ ܚܘܒܐ ܕܐܠܗܐ ܩܐ ܕܝܢ؟ ܚܕ ܒܬ ܐܡܪ ܩܐ ܕܝܝ ܕܐܟܝ ܐܢܐ ܡܢܫܘܝܐ ܝܘܢ ܚܘܒܐ ܕܐܠܗܐ؟ ܗܝ ܥܕܢܐ ܕܐܢܬ ܡܦܝܘܫܐ ܝܘܬ ܠܒܐ ܕܐܠܗܐ. ܗܝ ܥܕܢܐ ܕܐܢܐ ܘܐܚܬܘܢ ܝܘܚ ܥܒܕܐ ܚܫܢܐ ܩܐ ܡܪܢ ܝܫܘܥ ܡܫܝܚܐ. ܗܝ ܥܕܢܐ ܕܠܐ ܝܘܚ ܥܒܕܐ ܡܢܕܝ ܕܒܥܐ. ܗܘ ܡܢܕܝ ܕܒܥܐ ܝܠܗ ܩܬ ܟܡܐ ܕܡܨܚ ܡܚܒܚ ܚܕܕ̈ܐ. ܟܡܐ ܕܡܨܚ ܗܘܚ ܦܚܘܠܐ ܠܚܕܕ̈ܐ. ܟܡܐ ܕܡܨܚ ܗܘܚ ܕܒܚܐ ܩܐ ܚܕܕ̈ܐ. ܒܐܡܪܐ ܒܕܐܗܐ ܒܬ ܝܕܥܝܬܘܢ، ܒܬ ܝܕܥܝ ܠܘܟܘܢ ܕܝܬܘܢ ܬܠܡܝ̈ܕܝ. ܗܝ ܥܕܢܐ ܕܡܚܒܝܬܘܢ ܠܚܕܕ̈ܐ. ܡܪܢ ܟܐ ܡܚܒ ܠܢ. ܩܐ ܗܕܟ ܓܢܗ ܕܒܝܚ ܠܗ. ܐܝܢܐ ܐܚܢܢ ܟܡܐ ܟܐ ܡܚܒܚ ܠܗ؟ ܠܐ ܝܘܚ ܚܙܝܐ ܒܥܝܢܐ ܕܒܣܪܐ. ܐܝܢܐ ܚܙܝܐ ܝܘܚ ܠܗ ܒܦܘܠܚܢܐ ܓܘ ܚܝܘܬܢ. ܠܐ ܝܘܚ ܚܙܝܐ ܐܝܢܐ ܚܙܚ ܡܣܟܢ̈ܐ ܦܩܝܪ̈ܐ. ܟܠ ܕܒܥܐ ܚܙܐ ܠܗ ܡܪܢ ܝܫܘܥ ܡܫܝܚܐ، ܐܝܟܐ ܝܠܗ ܐܙܠ ܓܫܩ ܚܕ ܡܣܟܢܐ. ܟܠ ܕܝܠܗ ܝܬܝܒܐ ܚܕ ܦܩܝܪܐ ܡܣܟܢܐ ܚܙܐ ܠܗ ܝܠܗ ܡܫܝܚܐ. ܗܘ ܝܠܗ ܬܡܐ ܝܬܝܒܐ ܡܫܝܚܐ. ܐܙܠ ܐܗܐ ܚܙܐ ܠܘܟ، ܗܝ ܥܕܢܐ ܕܥܒܕܬ ܡܪܚܡܢܘܬܐ ܐܠܗ. ܘܗܝ ܥܕܢܐ ܕܒܥܝ ܚܙܝ ܐܢܫ̈ܐ ܒܝܘܟ ܡܫܝܚܐ، ܡܚܙܝ ܦܘܠܚܢܘܟ ܛܒ̈ܐ. ܩܬ ܚܙܝ ܐܗܐ ܝܠܗ ܡܫܝܚܐ. ܐܗܐ ܝܠܗ ܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ. ܩܬ ܚܙܚ ܠܗ ܡܫܝܚܐ ܒܡܣܟܢ̈ܐ، ܘܐܚܪ̈ܢܐ ܙܠܘܡ̈ܐ ܝܢ ܐܚܪ̈ܢܐ ܩܫܝ̈ܐ ܚܙܝ ܠܗ ܡܫܝܚܐ ܒܝܢ، ܫܚܠܦܝ ܘܗܘܝ ܡܗܘܡܢ̈ܐ. ܛܥܘܢܝܬܐ ܕܦܘܠܚܢܐ ܕܐܢܫܐ ܒܘܫ ܫܚܠܦ ܠܗ ܐܢܫܐ ܡܢ ܐܢܫܐ ܕܗܘܝ ܗܡܫܐ ܗܡܙܘܡܐ. ܚܕ ܦܘܠܚܢܐ ܙܥܘܪܐ ܕܝܠܗ ܛܒܐ، ܟܐ ܝܗܒܠ ܪܒܐ ܝܘܠܦܢܐ ܩܐ ܕܐܢܝ ܕܝܢܐ ܠܒܝܗܝ ܩܫܝܐ، ܩܐ ܕܐܢܝ ܕܝܢܐ ܕܪܩܘܒܠ ܕܗܘ ܦܘܠܚܢܐ ܛܒܐ. ܩܐ ܗܕܟ ܡܘܚܒ̈ܝ، ܟܠܢ ܕܝܘܚ ܚܕܝܪ̈ܐ ܠܐܟܐ، ܐܢ ܐܙܠܚ ܠܒܝܬܐ، ܦܬܚܚ ܠܗ ܟܬܒܐ ܩܕܝܫܐ، ܘܚܙܚ ܐܗܐ ܐܘܢܓܠܝܘܢ ܕܡܪܢ ܡܢ ܟܬܒܐ ܕܝܘܚܢܢ، ܩܪܝܬܘܢ ܠܗ ܐܘܢ ܕܝܠܗ ܡܢ ܩܦܠܐܘܢ 17، ܡܢ ܓܪܓܐ ܕ1 ܗܠ ܦܪܩܬܐ ܕܝܗ. ܚܙܚ ܓܘܗ ܩܬ ܟܡܐ ܚܘܒܐ ܓܘܪܐ ܐܠܗܐ ܩܡ ܒܥܐ ܠܢ، ܩܡ ܡܪܡ ܠܢ ܡܢ ܚܛܝ̈ܐ ܠܫܡܝܐ، ܚܝܚ ܡܢ ܒܢܘܢ̈ܐ ܕܐܠܗܐ. ܠܐ ܝܠܗ ܒܥܝܐ ܡܢܢ ܗܝܟ ܡܢܕܝ. ܗܡܢܝܬܘܢ ܡܪܢ ܠܐ ܝܠܗ ܒܛܠܒܐ ܡܢܢ ܩܬ ܐܚܢܢ ܡܓܢܓܪܚ ܓܢܢ ܘܡܚܪܒܚ ܚܝܘܬܢ ܒܕܗܘ ܦܨܠܐ ܕܐܚܢܢ ܒܚܫܒܐ ܝܘܚ. ܪܒܐ ܕܝܢ ܒܚܫܒܐ ܝܢܐ ܥܕܢܐ ܕܐܬܚ ܠܟܣ ܐܠܗܐ ܘܩܪܒܢܚ ܟܣܠܗ، ܒܚܫܒܐ ܝܢܐ ܩܬ ܣܪܘ ܟܠ ܚܕ ܡܢܕܝ. ܠܐ. ܥܕܢܐ ܕܒܐܬܝܐ ܝܘܬ ܟܣ ܐܠܗܐ، ܥܕܢܐ ܕܒܐܙܠܚ ܠܡܪܢ ܝܫܘܥ ܡܫܝܚܐ، ܒܫܒܩܐ ܝܘܚ ܐܚܟܝ ܗܝ ܚܫܟܝܘܬܐ ܕܐܝܬ ܓܘܢ. ܗܘ ܚܫܟܐ، ܗܘ ܦܘܠܚܢܐ ܠܐ ܛܒܐ ܗܘ ܒܫܒܩܐ ܝܘܚ ܒܬܪܢ. ܘܫܩܠܐ ܝܘܚ ܦܘܠܚܢܐ ܛܒܐ ܕܡܪܢ ܝܫܘܥ ܡܫܝܚܐ ܘܗܘܝܐ ܝܘܚ ܚܕ ܛܘܦܣܐ ܓܘ ܕܐܗܐ ܥܠܡܐ. ܡܪܢ ܨܘܠܐ ܠܗ ܩܐ ܕܝܢ. ܐܝܢܐ ܐܚܢܢ ܟܡܐ ܡܨܠܚ ܩܐ ܚܕܕ̈ܐ؟ ܐܕܝܘܡ ܣܢܝܩܐ ܝܘܚ ܠܕܐܢܝ ܬܠܬܐ ܡܢܕܝܢ̈ܐ ܕܡܪܢ ܩܡ ܡܠܦ ܠܗ ܩܐ ܕܝܢ. ܣܢܝܩܐ ܝܘܚ ܩܬ ܗܡܢܚ ܡܪܢ ܝܫܘܥ ܡܫܝܚܐ ܝܠܗ ܐܠܗܐ ܚܝܐ، ܐܘܢ ܘܒܒܐ ܝܢܐ ܚܕ. ܗܘ ܕܬܪܝ، ܡܘܨܠܐ ܠܗ ܗܡܙܡܢ ܕܝܗ، ܦܪܝܣܐ ܠܗ، ܝܠܦܚ ܠܗ ܘܚܡܚ ܠܗ ܓܘ ܠܒܢ ܘܐܘܦ ܐܚܢܢ ܦܠܚܚ ܒܝܗ. ܗܘ ܕܬܠܬܐ، ܨܠܚ ܩܐ ܚܕܕ̈ܐ ܩܬ ܐܠܗܐ ܢܛܪ ܠܢ ܘܚܡܐ ܠܢ ܘܗܘܐ ܓܘ ܚܝܘܬܢ ܡܕܒܪܢܐ. ܐܢܝ ܒܥܐ ܡܢܢ ܡܪܢ ܝܫܘܥ ܡܫܝܚܐ ܩܬ ܚܕܚ ܒܕܗܘ ܝܘܡܐ ܐܚܪܝܐ ܬܦܩܚ ܒܝܗ. ܐܕܝܘܡ ܡܢ ܩܕܡ ܩܘܕܡܐ ܡܘܚܒ̈ܝ، ܦܬܚܚ ܠܗܘܢ ܢܬܢ ܘܚܝܠܢ ܘܫܡܥܚ ܠܗܡܙܡܢ ܡܚܝܢܝܬܐ ܘܐܝܢ ܒܬ ܦܪܩܐ ܠܢ ܩܬ ܗܘܬ ܠܢ ܚܕ ܣܗܡܐ ܓܘ ܕܐܗܐ ܨܠܘܬܐ ܕܡܪܢ ܝܫܘܥ ܡܫܝܚܐ. ܪܒܐ ܒܣܝܡܬܐ ܝܠܗ، ܪܒܐ ܡܚܕܝܢܬܐ ܝܠܗ، ܪܒܐ ܡܗܢܝܢܬܐ ܝܠܗ ܩܐ ܕܗܘ ܕܝܠܗ ܩܘܪܒܐ، ܐܝܢܐ ܪܒܐ ܡܙܕܝܢܬܐ ܝܠܗ ܩܐ ܕܗܘ ܕܝܠܗ ܪܚܩܐ. ܡܪܝܐ ܡܘܚܒ̈ܝ ܒܪܟ ܩܐ ܟܠܘܟܘܢ ܘܡܚܕܐ ܠܘܟܘܢ ܘܡܦܨܚ ܠܘܟܘܢ ܘܝܗܒܠ ܠܢ ܒܘܪܟܬܐ ܕܨܠܘܬܐ ܕܡܪܢ ܨܘܠܝܐ ܠܗ ܩܐ ܕܝܢ، ܕܗܘܚ ܚܕ. ܚܘܒܢ̈ܐ ܘܗܡܘܢ̈ܐ ܒܡܪܢ ܦܪܘܩܢ ܝܫܘܥ ܡܫܝܚܐ، ܘܡܦܚܠܢ̈ܐ ܕܚܕܕܐ. ܐܢܢܩܝܬܐ ܝܠܗ ܩܕ ܦܚܠܚ ܩܐ ܚܕܕܐ، ܘܗܝܪܚ ܘܣܢܕܚ ܘܥܒܕܚ ܡܪܚܡܢܘܬܐ ܕܐܟܝ ܕܡܪܢ، ܩܕ ܡܪܢ ܡܪܚܡ ܥܠܢ. ܡܪܝܐ ܒܪܟ ܠܘܟܘܢ، ܡܪܝܐ ܗܘܐ ܥܡܘܟܘܢ، ܐܠܗܐ ܩܒܠ ܨܠܘ̈ܬܐ ܕܟܠܢ، ܕܐܗܐ ܝܘܡܐ ܒܪܝܟܐ. ܐܡܝܢ.